དེ་ནས་ཚང་མ་ལ་སྔ་ཏོག་བཀྲ་ཤིས་བདེ་ལེགས་ཞུ། ད་དེ་རིང་དེ་ནས་པོ་ཏི་མཚམས་པོ་ག་རུ་སླེབས་ག་ཟེར་ན། འོ་ཡ། མདང་མཇུག་པོ་དེ་ནས་ཆོ་ངེས་བསོད་ནམས་མང་པོས་ཉེ་བར་བསགས་པ་པོ་ཟེར་འོ་དེ་ཚུགས་པ་སོང་ཚར་ཏེ་འདུག། ད་དེའི་སྟེང་ནས་རྟག་ཏུ་བདེ་བའི་འབྱུང་གནས་དགའ་གནས་གསལ་བ་པོ་ཟེར། འོ་དེ་སླེབས་ཏེ་ནོག་ཡ། ད་དེ་འོ་དེ་ཅི་ཞུ་ག་ཟུག་ཞུས་ནོག་ཟེར་ན། རྟག་ཏུ་བདེ་བའི་འབྱུང་གནས་དགའ་གནས་གསལ་བ་པོ་ཟེར་ཡ་ལ། དེ་ནས་དུས་རྟག་ཏུ་བདེ་བ་ཡོང་ཅེས་གནས། བདེ་བ་འབྱུང་བའི་གནས། འོ་དེ་ཅི་ནོག་ཟེར་ན། དེ་ནས་སྐྱེ་རྒ་ན་འཆི་སྡུག་བསྔལ་ལ་སོགས་པ་ཡོད་ག་པའི་ད་ཚ་ཚ་ཧང་ལ། འོ་དེ་སེལ་སོང་ན་དེ་ནས་རྟག་ཏུ་བདེ་བའི་འབྱུང་གནས། དུས་རྟག་ཏུ་བདེ་བ་ཡོང་བ་ནོག་ཟེར་ཏེ། འོ་དེ་ཟེར་ཏེ་འདུག་ཡ། དཔེར་ན། དེ་ནས་འཕགས་པ་སྤྱན་རས་གཟིགས་ཁོང་རང་དཔེ་བཞག་ན། དེ་ནས་སྐྱེ་རྒ་ན་འཆི་སྡུག་བསྔལ་ལ་སོགས་པ་ཚང་མ་སྤངས་ཚར། མེད་མཁན་བཅོས་ཚར་བའི་སང་ན་ཁོང་དུས་རྟག་ཏུ་བདེ་བ་ཁོ་རང་ངང་ལ་དེ་ནས་བཞུགས་ཏེ་ནོག་པས། འོ་དེ་ག་ཙོགས་སེ་ཁོང་རང་དེ་ག་ལ་བཞུགས་པའི་ནང་བཞིན་དེ་ནས་སྡུག་བསྔལ་གྱིས་མནར་བའི་སེམས་ཅན་ཐམས་ཅད་ཀྱང་འོ་དེ་ཟུག་ཞིག་ཡོང་ན་བསམ་ཐུགས་ལ་དགོངས་ཏེ་དེ་ནས་ལམ་སྟོན་ནས་མཛད་དེ་གོ་བ་ཟེར་འོ་དེ་ཟུག་ཡིན་ཅན་འདུག། རྟག་ཏུ་བདེ་བའི་འབྱུང་གནས་དགའ་གནས་གསལ་བ་པོ། ཁོང་རང་རྒྱུད་ལ་སྤངས་ཚར་ཧ་ད་སེམས་ཅན་ཐམས་ཅད་ཡང་དེ་ནང་བཞིན་གྱི་ཡོང་ན་བསམ་སྟེ། འོ་དེ་ཟུག་ནོག་ཡ། གསལ་བ་ཟེར་ན་མེད་པར་བཅོ་མཁན་ཟེར་ནོག། གསལ་བ་པོ། འོ་དགའ་བའི་གནས་མེད་པར་བཅོ་མཁན་པོ་སུ་ནོག་ཟེར་ན་འཕགས་པ་ཐུགས་རྗེ་ཆེན་པོ་ཁྱོད་རང་ཡིན་ནོག། འོ་ཡ། ད་དེ་ནས་གཉིས་པ། གསུམ་མཐར་མཛད་ཅིང་མཁའ་སྤྱོད་སྤྱོད་པ་སྟོན་པ་པོ་ཟེར་ཏེ་ནོག། ད་དེ་གསུམ་མཐར་མཛད་ཅིང་ཟེར་ན། ད་ཁོ་དོན་དག་གཅིག་ཉིད་ལ་སྦྱར་ན་འགྲིག་གི་ནོག། གསུམ་མཐར་མཛད་ཅིང་ཟེར་དང་པོ་གསུམ་གོ་དོན་གཅིག་བརྒྱབ་ན། དེ་ནས་དམྱལ་བ་ཡི་དྭགས་དུད་འགྲོ་གསུམ། ངན་སོང་བ་གསུམ། དེ་ནས་ངན་སོང་གི་སྡུག་བསྔལ་ལས་ཐར་བར་མཛད་པ་ཟེར་དེ་ཟུག་ཟེར་ན་འགྲིག་གི་ནོག། ན་དེ་མ་ཡིན་ན་དེ་ནས། འོ་ཡ། དེ་ནས་འདོད་ཁམས་གཟུགས་ཁམས་གཟུགས་མེད་ཁམས་པའི་གསུམ་དུ་གནས་པའི་འཁོར་བར་གནས་པའི་སྡུག་བསྔལ་གང་ག་འཁོར་བ་ལས་ཐར་བར་མཛད་པ། ཡང་ན་ས་འོག་ས་སྟེང་ས་བླ་གསུམ་དུ་གནས་པའི་སྡུག་བསྔལ་གྱིས་མནར་བའི་སེམས་ཅན་ཚང་མ་དེ་ནས་འཁོར་བའི་སྡུག་བསྔལ་ལས་ཐར་བར་མཛད་པ། འོ་ཡ། ད་དེ་ལ་དེ་ནས་ཡང་ངོ་ཡོང་ང་གོ་དོན་འདྲ་བོ་མང་པོ་སྦྱར་ཤེས་པ། འོ་དེ་ཟུག་ནོག། ཡང་ན་དེ་ནས་པའི་ཉན་ཐོས་དང་རང་རྒྱལ་དང་བྱང་ཆུབ་སེམས་དཔའ་རྣམས་དེ་ནས་ཤེས་སྒྲིབ་ཀྱི་འཇིགས་པ་ལས་ཐར་བར་མཛད་དེ་སངས་རྒྱས་ཀྱི་ས་ལ་འགོད་པར་མཛད་པ། འོ་དེ་མཛད་པ་པོ་དེ་སུ་ནོག་ཟེར་ན་དེ་ནས་འཕགས་པ་སྤྱན་རས་གཟིགས་ཁྱོད་རང་ཡིན་ནོག་ཟེར་ཞིག་ཡིན་སོང་པའི་སང་ན་གསུམ་མཐར་མཛད་ཅིང་མཁའ་སྤྱོད་སྤྱོད་པ་སྟོན་པ་ཟེར། མཁའ་སྤྱོད་ཟེར་མཁན་དེ་ཅི་དང་དེ་ནས་མཁའ་ཟེར་ན་ནམ་མཁའ་ཟེར་ནོག་པ། མཁའ་ལ་སྤྱོད་པ་ཟེར་ན་ཅི་དང་དེ་ནས་མཁའ་འགྲོ་མ་དང་འོ་དེ་འདྲའི་ལྷ་མཐོན་པོ་དེ་ཚོ་གི་མིང་ཅིག་ཡིན་ནོག། མཁའ་ལ་སྤྱོད་པ་ཟེར། མཁའ་ལ་སྤྱོད་པ། ས་ལ་སྤྱོད་པ། ས་འོག་ལ་སྤྱོད་པ་ཟེར་ཟེར་ནོག་པས། ད་ས་ཡི་མཁའ་ལ་སྤྱོད་པ་ཟེར་དུས་དོན་དག་ལ་འཕགས་པ་སྤྱན་རས་གཟིགས་ཀྱིས་དེ་འདྲའི་ཅི་ཟེར་ཤོག་དེ་ནས། འདོད་ཁམས་གཟུགས་ཁམས་གཟུགས་མེད་ཁམས་གསུམ་ཟེར་ན་ནོག། ས་འོག་ས་སྟེང་ས་བླ་གསུམ་ཟེར་ན། ཡང་ན་དམྱལ་བ་ཡི་དྭགས་དུད་འགྲོ་གསུམ། འོ་དེ་ཚང་མ་དེ་ནས་འཁོར་བའི་སྡུག་བསྔལ་དང་ཤེས་སྒྲིབ་ཀྱི་འཇིགས་པ་དང་དེ་ཟུག་ལས་ཐར་བར་མཛད་ཅེས། ཁོང་གི་ཐུགས་དེ་དེ་ནས་ཅི་ནོག་ཟེར་ན་དཔེ་དེ་ནམ་མཁའ་ནང་བཞིན་ཡིན་ནོག་ཟེར་ནོག། ནམ་མཁའ་ལ་ཐུགས་རྒྱ་ཆེན་པོ། ཐུགས་བསམ་རྒྱ་ཆེན་པོ། འོ་ནམ་མཁའ་ལ་སྤྱོད་པ། འོ་དེ་གོ་གི་ཡོད་ཅེས་འདུག། གསུམ་མཐར་མཛད་ཅིང་མཁའ་སྤྱོད་སྤྱོད་པ་སྟོན་པ་པོ། དོན་དག་ལ་ནམ་མཁའ་དང་མཉམ་པའི་སྡུག་བསྔལ་གྱིས་མནར་བའི་སེམས་ཅན་ཐམས་ཅད་དེ་ནས་ཐར་པ་དང་ཐམས་ཅད་མཁྱེན་པའི་ལམ་ལ་འགོད་ནས་སྤྱོད་པ། འོ་སྤྱོད་པར་སྟོན་པ་པོ་དེ་སུ་ནོག་ཟེར་ན་འཕགས་པ་སྤྱན་རས་གཟིགས་ཁྱོད་རང་ཡིན་ནོག། འོ་ཡ། འདུག་སེ་ཟེར་ན་འགྲིག་གི་ད། ད་དེ་ནི་ལུས་ཅན་མཆོག་སྟེ་བདུད་དཔུང་འཁྲུགས་ལས་རྒྱལ་བ་པོ། ལུས་ཅན་མཆོག་སྟེ་བདུད་དཔུང་འཁྲུགས་ལས་རྒྱལ་བ་པོ་ཟེར་ཏེ་ལུས་ཅན་ཟེར་ན་སྤྱིར་བཏང་ལུས་ཅན་ཟེར་ན་སེམས་ཅན་ཟེར་ན་འོ་དེ་དོན་དག་གཅིག་པ་གཅིག་པ་སོ་སོ་གོ་ནོག། ཨ་ཡ། ལུས་ཅན་མཆོག་སྟེ་བདུད་དཔུང་འཁྲུགས་ལས་རྒྱལ་བ་པོ། ད་ལུས་ཅན་གྱི་སེམས་ཅན་ཚང་མ་ད་དོན་དག་སེམས་ཅན་ཚང་མ་བདུད་དཔུང་བདུད་ཟེར་དུས་ད་དེ་ནས་དཔེར་ན་ལྷའི་བུའི་ཉོན་མོངས་པའི་བདུད། ཕུང་པོའི་བདུད། ལྷའི་བུའི་བདུད། ཤེས་བྱའི་བདུད། འོ་དེ་ཚོ་བདུད་བཞི་ཟེར་འཇོག་ག་པས། འཕགས་པ་སྤྱན་རས་གཟིགས་ཁོང་རང་ཅི་ནོག་ཟེར་ན་དེ་ནི་བདུད་བཞི་བཅོམ་ཚར་ར་བདུད་བཞི་སྤངས་ཚར་ར། ཁོ་སངས་རྒྱས་ཀྱི་གོ་འཕང་ཐོབ་ཚར་བའི་སང་ན་སྤངས་ཚར་ལེ་ནོག། ལུས་ཅན་ཤུགས་ཏེ་བདུད་དཔུང་འཁྲུགས་ལས་རྒྱལ་བ་པོ་ཟེར་ཁོང་རང་ཐུགས་རྒྱུད་ལ་སྤངས་ཚར་ར། དེ་ནི་ད་དུས་ཕྱིས་ཀྱི་ད་སེམས་ཅན་གཞན་མ་ཚང་མ་ཡང་སེམས་ཅན་གང་ག་ཡང་དེ་ནས་འོ་དེ་ཚོ་འཆི་བདག་གི་བདུད། ཉོན་མོངས་པའི་བདུད། ལྷའི་བུའི་བདུད། ཕུང་པོའི་བདུད། བདུད་བཞི་ལས་ད་རྒྱལ་བར་མཛད་ཀྱི་ཡོད་མཛད་དེ་ནོག་ཟེར་དེ་ནོག་སུས་འཕགས་པ་སྤྱན་རས་གཟིགས་ཀྱིས་གདུལ་བྱ་སེམས་ཅན་གང་ག་ལ་ཐར་པ་དང་ཐམས་ཅད་མཁྱེན་པའི་ལམ་ཕྱིན་ཅི་མ་ལོག་པར་བསྟན་པའི་སྒོ་ནས་འོ་དེ་དག་བདུད་བཞི་ལས་རྒྱལ་བར་མཛད་པར་བྱེད་པ་པོ་དེ་སུ་ནོག་ཟེར་ན་འཕགས་པ་སྤྱན་རས་གཟིགས་ཁྱོད་རང་ཡིན་ནོག། འོ་སེམས་ཅན་གང་ག་ཅི་ཡིན་པ་ཟེར་ན་བདུད་དཔུང་གི་དེ་ནས་བདུད་བཞིའི་དཔུང་གིས་དཔེ་དེ་འཁྲུགས་འདི་དེ་ག་ཟེར་ན། སེམས་ཚང་མ་ཉོན་མོངས་པས་འཁྲུགས། གཟུགས་པོ་ཚང་མ་ཕུང་པོའི་བདུད་ཀྱི་སྡུག་བསྔལ་གྱིས་མནར། ཨ་ནི་ཞེས་ལས་དང་ཉོན་མོངས་པའི་རང་དབང་གིས་ཤི་དགོས་ཡ། འོ་འཆི་དགོས་ཤེས་དང་། འོ་དེ་ཟུག་དེ་ནས་དགེ་བའི་བྱ་བ་ཞིག་ལ་ཞུགས་ན་དེ་ནས་བདུད་ག་ར་དབང་བཅུག་ཟེར་ན་དོན་དག་ལྷའི་བུའི་བདུད་ཀྱིས་དགེ་བ་སྒྲུབ་ཏུ་མ་བཅུག་པ་དཔེ་འཁྲུགས་འདི་དེ་ག་ཟེར་ན། བདུད་དཔུང་འཁྲུགས་ལས། འོ་དེ་གང་ག་མེད་མཁན་བཅོས་ཏེ་འཁྲུགས་ལས་རྒྱལ་བར་མཛད་པ་པོ་དེ་དེ་ནི་འཕགས་པ་སྤྱན་རས་གཟིགས་ཁྱོད་རང་ཡིན་ནོག་ཟེར་སྐུ་གཟུགས་རེ་ནོག་ཡ། རྒྱལ་བ་པོ། ད་དེ་ནི་གསེར་གྱི་རྐང་གདུབ་འདྲ་ཡི་ཞབས་ཡིད་འོང་བ་པོ། གསེར་གྱི་རྐང་གདུབ་ཟེར་ན། མདང་ཞུས་ཚུལ་ཟེར་དེ་ནི་འཕགས་པ་སྤྱན་རས་གཟིགས་ཀྱི་ཞབས་ལ་རྐང་པ་ཟེར་ན་ཞབས་ད་རྐང་པ་རྐང་གདུབ་ཟེར་ན་མདང་ཞུས་མ་སོང་དེ་ནི་ཨ་ཡ་རྐང་པའི་མོ་ལོའི་མཚམས་དང་སྟོང་ང་རྐང་གདུབ་ཟེར་བཏགས་ཅེས་གོ་ཨ་ཟེར་རྒྱན་ཆ་ཚུལ་ཟེར། འོ་དེ་རྒྱན་ཆ་ཚུལ་ཟེར་བཏགས་ཅེས་པའི་ས་ན་དོ་ལ་ཅི་གོ་ཟེར་ན་ཡང་དེ་ནི་ཧ་བ་དེ་མ་ཎི་མདོ་འཛིན་ནི་མགོ་ཡོད་ན་བཞིན་དྲིལ་བུ་ཆུང་ཆུང་དྲིལ་བུ་ཆུང་ཆུང་དེ་འདྲ་རེད་གོ། ཡོད་པའི་སང་ན་འོ་དེ་ནི་སྒྲ་བྱུང་གོ། ཙི་ལིང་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 ཟེར་སྒྲ་བྱུང་དུས་སྒང་ལ་ཨ་ནི་གསེར་གྱི་རྐང་གདུབ་འདྲ་ཡི་ཞབས་ཡིད་འོང་བ་པོ། སྒྲ་དེ་ནི་ཅི་ཐོན་ནི་གོ་ཟེར་ན། དེ་ནི་སེམས་ཅན་རྣམས་ལ་དེ་ནི་འཚེ་བ་མེད་པའི་ལམ་དང་། སྟོང་ཉིད་སྟོན་པའི་སྒྲ་དང་། འོ་དེ་ཟུག་ཐོན་ནི་གོ་ཟེར་ནོག་ཡ། འདྲ་ཡི་ཞབས་ཡིད་འོང་བ་པོ། དེ་སོང་པའི་སང་དོན་དག་འཕགས་པ་སྤྱན་རས་གཟིགས་ཀྱི་ཞབས་ལ་དེ་ཟུག་དེ་ནི་ཆོས་སྟོན་པའི་སྒྲ་བྱུང་མཁན་གྱི་རྐང་གདུབ་ཀྱིས་བརྒྱན་པ་ཡིན་ཙང་ཞབས་དེ་ཡིད་དུ་འོང་བ་པོ་ཟེར་ཏེ་ཞབས་དེ་དཔེ་ཡིད་དུ་འོང་བ་ཟེར་ན་བདེ་མོ། ཧང་སེམས་ནང་ལ་འཇགས་ཡོད་ལ་དེ་ནི་ཡིད་དུ་འོང་བ་སེམས་ཡིད་ཟེར་ན་སེམས་ནོག་པས། སེམས་ལ་སྣང་བ་འགྲོ་བ། འོ་དེ་ཟུག་བློ་ལ་ཤར་ཤེས་པ་ཡ། ཞབས་ཡིད་འོང་བ་པོ། འོ་དེ་ཡང་འཕགས་པ་སྤྱན་རས་གཟིགས་ཁྱོད་རང་ཡིན་ནོག་ཟེར་ཏེ་ནོག། ད་དེ་ནི་མ་ཚངས་པའི་གནས་པ་བཞི་ཡིས་དབེན་པར་མཛད་པ་པོ། འོ་ཡ། ད་ཚངས་པའི་གནས་པ་བཞི་ཟེར་ན་སྤྱིར་བཏང་ཚད་མེད་བཞིའི་མིང་ནོག། ཚད་མེད་བཞི་ཟེར་ན་ད་ས་ཧང་དེ་ནི་བྱམས་པ་ཚད་མེད། སྙིང་རྗེ་ཚད་མེད། དགའ་བ་ཚད་མེད། བཏང་སྙོམས་ཚད་མེད་དེ་ཚད་མེད་པ་བཞི་ཡོད་པས། དེ་མང་པོ་ལ་ཁྱོར་ནོག་ཡ། ཚད་མེད་པ་བཞི་པོ་དུས་རྒྱུན་ཁྱོད་རང་མང་པོ་ཡོད་ཀ། མར་གྱུར་སེམས་ཅན་ཐམས་ཅད་བདེ་བ་དང་བདེ་བའི་རྒྱུ་དང་ལྡན་པར་གྱུར་ཅིག། སེམས་ཅན་ཐམས་ཅད་སྡུག་བསྔལ་དང་སྡུག་བསྔལ་གྱི་རྒྱུ་དང་བྲལ་བར་གྱུར་ཅིག། སེམས་ཅན་ཐམས་ཅད་སྡུག་བསྔལ་མེད་པའི་བདེ་བ་དམ་པ་དང་མི་འབྲལ་བར་གྱུར་ཅིག། སེམས་ཅན་ཐམས་ཅད་ཉེ་རིང་ཆགས་སྡང་དང་བྲལ་བའི་བཏང་སྙོམས་ལ་ཚད་མེད་པར་སེམས་གནས་པ་ཚད་མེད་པ་ལ་སེམས་གནས་པར་གྱུར་ཅིག་ཟེར། ཨ་ཧོ་འདི་ནི་དུས་རྒྱུན་ད་སེམས་བསྐྱེད་འཇུག་དེ་ལ་ཚད་མེད་བཞི་དེ་ཤོར་ནོག་པས། ད་དེ་ཁ་ནས་ཤོར་རེ་ཙམ་མ་ཡིན་པ་དངོས་གནས་དྲང་ནས་ད་སོ་སོའི་སེམས་ཀྱི་ནང་ལ་སེམས་ཅན་ཐམས་ཅད་བདེ་བ་དང་བདེ་བའི་རྒྱུ་དང་ལྡན་པར་གྱུར་ཅིག་ཟེར་བྱམས་པ་ཚད་མེད་ཞུས་ནོག། སེམས་ཅན་ཐམས་ཅད་ལ་བདེ་བ་བྱུང་ན་ཅི་མ་རུང་སྙམ་པའི་ནང་ལོགས་བསམ་བློ་དེ་ནོག་ད། དེ་ནས་གཉིས་པ་སེམས་ཅན་ཐམས་ཅད་སྡུག་བསྔལ་དང་སྡུག་བསྔལ་གྱི་རྒྱུ་དང་བྲལ་བར་གྱུར་ཅིག་ཟེར་ཏེ། སྡུག་བསྔལ་གྱིས་མནར་བསྡད་མཁན་སྡུག་བསྔལ་གྱི་བར་དོ་བསྟེན་བསྡད་མཁན་ནི་སེམས་ཅན་ཚང་མ་སྡུག་བསྔལ་དང་བྲལ་ན་ཅི་མ་རུང་སྙམ་པ་དེ་སྙིང་རྗེ་ཚད་མེད་ཟེར་ནོག། འོ་ཡ། སེམས་ཅན་ཐམས་ཅད་སྡུག་བསྔལ་མེད་པའི་བདེ་བ་དམ་པ་དང་མི་འབྲལ་བར་གྱུར་ཅིག་ཟེར་དུས། དེ་ནས་དགའ་བ་ཚད་མེད་ཞུས་ནོག། དགའ་བ་ཚད་མེད་ཟེར་དུས་སེམས་ཅན་ཐམས་ཅད་སྡུག་བསྔལ་མེད་པ་བྱེད། སྡུག་བསྔལ་མེད་པ་དང་བདེ་བ་དང་མི་འབྲལ་བ། ག་དུས་ཡིན་ན་བདེ་བ་ཡོང་ན་སྙམ་པའི་ སེམས་ནང་ལ་དགའ་དགའ་དགའ་མོ་བྱས་ནས་འདི་ཅི་དེ་ལ་འོ་ཅི་ཟེར་ནོག་ཟེར་ན་དགའ་བ་ཚད་མེད། དཔེར་ན་དེ་ནས་ཧང་ད་ས་ཧང་གི་ལ་ཅི་ནོག་ཟེར་ན་ཉོན་མོངས་ཤུགས་ཆེ་དེ་ཆེ་དྲགས་ནས་དེ་སོ་སོའི་ཨ་ཕ་ཨ་མ་དང་སོ་སོའི་ཨ་ཅོ་ནོ་སྤུན་ཀྱག་དང་གཉེན་འབྲེལ་དང་དེ་ཟུག་ལ་དེ་ནས་བདེ་བ་རེ་བྱུང་ན་སེམས་སྐྱིད་པོ་བྱས་འདི་ཅི། ད་དེ་ཚང་མ་ཅི་བི་ཟུར་མོ་རེ་ཡོང་ཧ་མ་བར་དོ་ཡོང་ན་སེམས་ནང་ལ་དཔེ་མ་སྐྱིད་པ་བྱས་འདི་ཅི། འོ་དེ་ཟུག་ཞིག་མ་ནི་བསམ་བློ་ཆུང་ཆུང་ཞིག་མ་ནི་ཡོད་མེད་ག། ད་དངོས་གནས་བྱས་ན་ད་ད་ལྟ་འདི་ཚད་མེད་བཞི་ཟེར་ན། རང་གི་གཉེན་འབྲེལ་དང་ཕ་མ་དང་ཚེ་འདིའི་ཕ་མ་དང་དེ་འདྲ་ཙམ་ལ་མ་ཡིན་པ་སྡུག་བསྔལ་གྱིས་མནར་བའི་སེམས་ཅན་ག་ཟུག་ཞིག་ཡིན་ན། འོ་ཡ་བདེ་བ་དང་འཕྲད་འདོད། སྡུག་བསྔལ་གྱིས་མནར་བའི་སེམས་ཅན་ག་ཟུག་ཞིག་ཡིན་ན་སྡུག་བསྔལ་དང་བྲལ་འདོད། དེ་དག་ལ་སྡུག་བསྔལ་མེད་པའི་བདེ་བ་བྱུང་ན་སྙམ་པའི་སེམས་ནང་ལ་དགའ་བོ་ཐེབས་པོ་བཅོས་ཏེ་དེ་ལ་དགའ་བ་ཚད་མེད། འོ་ཡ། ད་བཏང་སྙོམས་སེམས་ཅན་ཐམས་ཅད་ཉེ་རིང་ཆགས་སྡང་བཏང་ཟེར། ཧ་བ་ད་ས་ཅི་དགོས་ཟེར་ན་སོ་སོའི་ཕ་མ་དང་གཉེན་འབྲེལ་ཚང་མ་དཔེ་སེམས་དེ་ཐག་ཉེ་མོ་ཞིག་པ། སོ་སོ་ལ་ཅི་མ་འགྲིག་པ་དང་སེམས་ནང་ལ་མ་འཐད་པ་ཅི་བི་མ་འགྲིག་མཁན་དེ་ཚོ་མཐོང་སོང་ན་སེམས་ནང་ཁོ་སྐྱིད་པོ་དང་ཅི་བདེ་བ་ཅིག་བྱུང་ན་བསམ་བློ་འཁོར་ཤེས་ཚབ་དེ་ལ་ཁོ་སྐྱིད་པོ་ཡོང་འདུག་དོ་མ་ནི་མ་འགྲིག་ད་རུང་ཁོ་ལ་སྡུག་བསྔལ་ཞིག་བྱུང་ན་བསམ་བསམ་བློ་ཕི་ནང་ལོག་སྟེ་བཏང་ནོག་པོ་དེ་ཚང་མ་དཔེ་བསམ་བློ་ངན་པ། བསམ་བློ་སྡུག་ཅག་ཡིན་ནོག་ཟེར་ནོག། འོ་ཡ། ད་འདུག་ཅེས་འདྲ་བའི་བཏང་སྙོམས་དོན་དག་ལ་སྡུག་བསྔལ་མེད་པའི་བདེ་བ། འདྲ་བའི་བཏང་སྙོམས་ཚད་མེད་པ་ལ་སེམས་གནས་པར་གྱུར་ཅིག་ཟེར་དུས། བཏང་སྙོམས་ཟེར་དུས་ཧང་དེ་ནས་དགྲ་དང་སོ་སོ་ལ་མ་མཐུན་པའི་དགྲ་དང་སོ་སོ་ལ་མཐུན་པའི་གཉེན་དང་། དགྲ་དང་གཉེན་གང་མ་ཡིན་གྱི་བར་མ་ཅི་དང་ཅི་ཡིན་ན་དེ་གསུམ་ཀ་ལ་བདེ་བ་བྱུང་ན་བྱུང་སྙམ། སྡུག་བསྔལ་མ་བྱུང་ན་མ་བྱུང་སྙམ། འོ་དེ་ཟུག་སུ་བཏང་སྙོམས་མཛད་ན། བཏང་སྙོམས་ཀྱི་བསམ་བློ་འཁོར་ན་ཅི་ཆགས་ནོག་ཟེར་ན་དེ་ལ་བཏང་སྙོམས་ཚད་མེད་ཞུས་ནོག། འོ་དེ་སོང་པས་ད་དེ་ནས་འཕགས་པ་ཐུགས་རྗེ་ཆེན་པོ་སྔོན་སློབ་པ་ལམ་གྱི་གནས་སྐབས་སུ་དེ་ཟུག་ཚད་མེད་བཞི་ལ་ཡང་ནས་ཡང་དུ་དེ་ནས་ཉམས་ལེན་ཐུགས་བསམ་མཛད་ཅེས་མཐར་ཨེ་ནས་སེམས་ཅན་ཐམས་ཅད་ཀྱི་དོན་ལ་དེ་ནས་སངས་རྒྱས་ཀྱི་གོ་འཕང་ཞུ་ན་འགྲིག་ག། འཕགས་པ་སྤྱན་རས་གཟིགས་ཀྱི་གོ་འཕང་མངོན་དུ་མཛད་ག། འོ་ད་ཁོང་རང་དེ་མངོན་དུ་མཛད་པས་ད་ལྟ་ཡང་དེ་ནས་སེམས་ཅན་ཐམས་ཅད་ལ་འོ་དེ་ཟུག་གི་ཚད་མེད་པའི་བཞིའི་སྒོ་ནས་ལམ་སྟོན་པར་མཛད་དེ་ནོག་ཟེར་ན་སུས་འཕགས་པ་སྤྱན་རས་གཟིགས་ཀྱིས། འོ་དེ་འདྲ་གི་ལམ་སྟོན་མཛད་པ་པོ་དེ་སུ་ནོག་ཟེར་ན་འཕགས་པ་སྤྱན་རས་གཟིགས་ཁྱོད་རང་ཡིན་ནོག། འོ་དེ་དེ་དཔེ་ཁག་ཅན་ཆགས་པ། འཕགས་པ་སྤྱན་རས་གཟིགས་ལ་བརྟེན་ནས་ད་རྣལ་འབྱོར་ཉམས་ལེན་མཛད་མཁན་ཡིན་ན་སྙིང་རྗེ་ལ་བློ་སྦྱང་དགོས་རེད། ད་འཕགས་པ་སྤྱན་རས་གཟིགས་དེ་སྙིང་རྗེའི་རང་གཟུགས་ཡིན་ནོག་ཟེར་ནོག་པ། སྙིང་རྗེ་ལ། སྙིང་རྗེ་ལ་སོང་པ་སང་ན་དེ་ལ་དམིགས་བསལ་གྱི་གསོལ་བ་བཏབ་ན་དེ་ཧང་རྒྱུད་ལ་དེ་ནས་སྙིང་རྗེ་གོང་འཕེལ་དུ་འགྲོ་ཅེས་བྱིན་རླབས་འཇུག་པ་ཟེར་ནོག། ད་སྙིང་རྗེ་གོང་འཕེལ་དུ་འགྲོ་ཅེས་བྱིན་རླབས་འཇུག་དང་མ་འཇུག་དེ་ཧང་དེ་ནས་བསམ་བློ་བཏང་སྟངས་དང་འཕགས་པ་སྤྱན་རས་གཟིགས་ལ་དད་པ་ཡོད་མེད་དང་འོ་དེ་ལ་རག་ལས་ཏེ་ནོག་མ་ནི། ཡང་དུ་ཅང་མེད་པ་འཕགས་པ་སྤྱན་རས་གཟིགས་ཀྱི་བྱིན་རླབས་ཀྱི་ཡོང་བ་ས་ལས་འོང་ནོག་ཟེར་དེ་གཅིག་པོ་ལ་རག་ལས་ཏེ་ཅང་མེད་ག། སོ་སོའི་དད་པ་དང་དེ་མ་བྱས་ན། དེ་ནས་རྟོག་གེ་མགོ་ཁྲེལ་ཞིག་བྱུང་ན་སངས་རྒྱས་དངོས་ཀྱིས་ཀྱང་འདུལ་དཀའ་ཟེར་ཧེ་ར་ཡོད་པ། རྟོག་གེ་མགོ་ཁྲེལ་ཟེར་ན་དཔེ་བསམ་བློ་གྱོང་པོ། མི་རྣ་བ་གྱོང་པོ། བཤད་ན་མི་ཉན་མཁན། ཁོ་རང་བསམ་བློ་བཏང་ཆ་མེད་མཁན་ནི་མི་དེ་འདྲའི་རིགས་ཡིན་ན། དེ་ནི་སངས་རྒྱས་དངོས་སུ་ཁོ་རང་མདུན་དེ་ལ་བྱོན་ན་ཡང་དེ་བཏུལ་ཐུབ་མ་རུང་ཟེར་ནོག་གོ། དེ་བཏུལ་མི་ཐུབ་ཅིག་སངས་རྒྱས་ཁོ་ལ་དེ་ནས་ཐུགས་སྙིང་རྗེ་མེད་ག་ཟེར་ན་སངས་རྒྱས་སྙིང་རྗེ་ཡོད་པ་ཆ་ཚང་ཡིན་ནའང་ཁོ་རང་གིས་དེ་ནས་སངས་རྒྱས་ལ་བློ་གཏད་ཁྱོན་ནས་མེད་ག། བློ་གཏད་ཁྱོན་ནས་མེད་པའི་སང་ན་དེ་བཏུལ་ཐུབ་མ་རུང་ཟེར་ནོག། སྔོན་དེ་ནས་རྒྱ་གར་ལ་སངས་རྒྱས་བཅོམ་ལྡན་འདས་དངོས་སུ་བྱོན་ཟེར་ནས། དེ་ནས་དགེ་སློང་ལེགས་སྦྱིན་ལ་སོགས་པ་དེ་དག་གིས་བདུད་ལེགས་སྦྱིན་ལ་སོགས་པ་དེ་ཚོས། དེ་ནས་སངས་རྒྱས་ཡོན་ཏན་མཐོང་ཅེས་ཕར་བོར། སངས་རྒྱས་ལ་ད་རུང་ངོ་ལོག་རྒྱབ་ག་བ་དེ་ནས། འོ་དེ་ཚོ་བྱུང་ག། འོ་དེ་ཚང་མ་ཅི་ནོག་ཟེར་ན་སོ་སོས་མ་བྱུང་ནོག་ཟེར་ཟེར་ནོག་ཡ། འོ་དེ་ཚོ་བྱས་ད་དེ་ཚད་མེད་བཞིའི་སྒོ་ནས་བསམ་བློ་བཏང་རྒྱུ་དཔེ་ཁག་ཅན་ནོག་ཡ། ཚངས་པའི་གནས་པ་བཞི་ཟེར་ནོག། ད་དེ་ལ་ཚངས་པའི་གནས་པ་ཟེར་ཞུ་དགོས་ཤེས་ཅི་ནོག་ཟེར་ན། ཚད་མེད་པ་བཞི་དེ་རྒྱུད་ལ་སྐྱེས་སོང་ན། དེ་སྐྱེ་བ་རྟིང་མ་འབྲས་བུ་དེ་ག་ཟུག་ཡོང་ག་ཟེར་ན། ཨ་ཡ་ལྷའི་ཡུལ་ཚངས་པ་ལྷ་ཚངས་པ་ཟེར་མཁན་ཅིག་པ། ཡ་གི་དེ་ནས་33་འཐབ་བྲལ་དགའ་ལྡན་རེ་དེ་ནས་འཕྲུལ་དགའ་གཞན་འཕྲུལ་དབང་བྱེད་དེ་ཚང་མ་ཚར་རེ་དེ་ནས་གཟུགས་ཁམས་གནས་རིས་17གྱི་ནང་གི་ལྷ་ དང་པོ་དང་པོ་དེ་ལ་ལྷ་ཚངས་པ་ཟེར་ཡིན་པ། འོ་དུ་རུ་སྐྱེས་ནོག་ཟེར་ནོག། ད་ཕྱི་མ་འབྲས་བུ་དེ་ལ་སྐྱེ་བ་རྟིང་མ་འབྲས་བུ་གོ་ལ་དེ་སོང་པའི་ས་ན་ད་ལྟ་ཚད་མེད་བཞི་པོ་ལ་ཚངས་པའི་གནས་པ་ཞུ་དགོས་ཤེས་འོ་དུ་ཟེར་ནོག། ཇི་ལྟར་ཚད་མེད་བཞི་ཁོ་རང་ངོས་ནས་རྒྱུད་ལ་སྐྱེ་ཅེས་ལས་སླ་བོ་ཞིག་མེད་ག་དེ། འདི་ཞག་ཞུས་ནང་བཞིན་དེ་ནས་སེམས་གནས་པའི་ཐབས་དགུ་ལ་བརྟེན་ནས་ཅི་སྒྲུབ་དགོས་ཟེར་ན་ཞི་གནས་སྒྲུབ་དགོས་ནོག། ཞི་གནས་སྒྲུབ་ཞི་གནས་རྒྱུད་ལ་སྐྱེས་ཏེ་མ་ནི་ཚད་མེད་པ་བཞི་དེ་རྒྱུད་ལ་སླེབས་ཐུབ་པ་མ་ནོག། འོ་དེ་ཡ་དོན་དག་ལ་བསམ་གཏན་གཉིས་དངོས་གཞི་ཐོབ་དགོས་ཟེར་ནོག། སེམས་ཚད་མེད་པ་བཞི་རྒྱུད་ལ་དངོས་གནས་སྐྱེ་བ་ལ། ད་ཧང་དུས་རྒྱུན་ཁྱོར་ཤེས་ད་ཁོ་མོས་པ་ཡིད་བྱེད་ཅེས་ཁྱོར་ཤེས་ནོག་པ། དེ་སོང་པས་ཁོ་དུ་ཟུག་ཞིག་སེམས་གོམས་མིན་གོམས་མིན་གོམས་མིན་སོང་སྟེ་ཐ་མ་རྒྱ་ཆེན་མོ་ཞིག་རྒྱུད་ལ་སླེབས་ཅེས་ནོག། མ་ནི་དང་པོ་ནས་གོམས་འདྲིས་མ་ནི་མེད། ཉི་མ་གཅིག་ཐོབ་དེ་སྒང་ལ་ཚད་མེད་བཞི་རྒྱུད་ལ་སྐྱེ་ཡོང་ཅེས་ནོག་ཟེར་ན་དེ་རེ་བ་བརྒྱབ་ན་རེ་བ་བརྒྱབ་མཁན་ནི་མི་ཁོ་རང་པོ་དེ་ནི་ཧན་ཀྲང་ནོག། བེ་རི་ཧན་ཀྲང་། བསམ་བློ་བཏང་སྟངས་མ་འགྲིག་ནོག། ཉམས་ལེན་བྱེད་མི་དགོས། ཐོབ་ཅེས་ཆེན་པོ་ཞིག་དགོས་ཟེར་མཁན་ཡོང་ཅིང་དེ་ནས་ཧང་འཇིག་རྟེན་ན་ཁོ་དཔེར་ན་སྡིག་པ་བྱེད་མཁན་སྡིག་པོ་ཡིན་ན་ནོག། དེ་ཟུག་ཞིག་ད་ལས་ཀ་ཅོ་མཁན་ཅིག་ན་ཁོ་ཉི་མ་གཅིག་ཉིན་ལ་རྒྱ་ལས་ཐོབ་པ་ལ་ཁོ་རང་ལས་ཀ་ཏག་ཏག་ཅོ་དགོས་པས། ལས་ཀ་ཏག་ཏག་མ་ཅོ་ན་ཉི་མའི་གླ་ཆ་ཀན་ཐོབ་ཅེན། འོ་དེ་ཀ་ཙོགས་སེ་ནོག་པས། གོང་མའི་ཡོན་ཏན་ལྔ་ཅན་གྱི་རྒྱུད་ལ་སྐྱེ་དགོས་ཡོད་ན་སོ་སོའི་ཐོག་ལ་ཉམས་ལེན་བྱེད་འབད་རྩོལ་བྱེད་དགོས་ནི་མ་གཏོགས་ཉམས་ལེན་དང་འབད་རྩོལ་མ་ནི་མ་བྱེད་ཐོབ་སླེབས་ཡོང་ཅེས་ཡོད་མེད་ག། འོ་དེ་ཚོ་ནོག་ཡ། ད་དེ་ཚང་མ་འོ་དེ་ཚོ་ཁག་ཅན་ནོག། ད་ཚངས་པའི་གནས་པ་བཞི་ཟེར་ན། འོ་ཡ་གོ་སོང་ད། ཚངས་པའི་གནས་པ་བཞི་དབེན་པར་མཛད་པ་པོ། ཚངས་པའི་གནས་པ་བཞི་དབེན་པར་མཛད། དབེན་ཅེས་ཅི་ཡིན་ག་ཟེར་ན་ཚངས་པའི་གནས་པ་བཞི་ཉམས་སུ་ལེན་པ་ལ་བརྟེན་ནས། དེ་ནས་ཅི་དེ་བསམ་བློ་ཕྱིན་ཅི་ལོག་ཚང་མ་མེད་མཁན་བཅོ་ཡ་བས། སེམས་ཅན་ཐམས་ཅད་ལ་སྡུག་བསྔལ་བྱུང་ན་སྙམ་པའི་བསམ་བློ་དེ་ཕྱིན་ཅི་ལོག་ནོག་པས། སེམས་ཅན་ལ་བདེ་བ་མ་བྱུང་ན་སྙམ་པའི་བསམ་བློ་དེ་ཕྱིན་ཅི་ལོག་ནོག་པས། འོ་དེ་ཚང་མ་ཕྱིན་ཅི་ལོག་གི་བསམ་བློ་ཚང་མ་མེད་མཁན་བཅོ་ཧ་ཟེར་ནོག། ཚངས་པའི་གནས་པ་བཞི་ཡིས་དབེན་པར་མཛད་པ། འོ་འདུག་སེ་ནོག་ཡ། མདོར་ན་དེ་ནི་ཚངས་པའི་གནས་པ་བཞི་ལ་སོགས་པའི་ས་བཅུ་དང་ལམ་ལྔ་ལ་སོགས་པ་དེ་དག་བསྒོམ་པ་ལ་བརྟེན་ནས་མཐར་ཉོན་མོངས་པ་དང་ཤེས་བྱའི་སྒྲིབ་པ་སྒྲིབ་པ་གཉིས་སྤངས་པས་སྒྲིབ་པ་གཉིས་མེད་པར་མཛད་ནས་འཕགས་པ་ཐུགས་རྗེ་ཆེན་པོའི་གོ་འཕང་ཐོབ་ཀ། སྤྱན་རས་གཟིགས་ལྟ་བུ་ཆ་བཞག་ན་ད་ཕྱིན་ཆད་ཀྱི་གདུལ་བྱ་རྣམས་ལའང་དེ་གདུལ་བྱ་ཚོའི་ཚང་མ་ཧོན་ཚང་མ་དེ་ནས་ཁོང་གིས་ག་ཟུག་ཞིག་དེ་ནས་ལམ་ཉམས་ལེན་མཛད་འདུག། དེ་ནང་བཞིན་ཆ་ན་ཁོ་གཅིག་པ་ནོ་སངས་རྒྱས་གོ་འཕང་ཟེར་མཁན་ཐོབ་ཅེས་ཡོད་པ་ཐག་ཆོད་ཚར་བས་ནོ་ཡ། འོ་དེ་ཚོ་མོལ་ཏེ་ཉན་འདུག་མཛད་པ་པོ། ད་དེ་ནི་ཡིན་ནོ། ངང་པའི་འགྲོས་འདྲ་གླང་ཆེན་བྲེས་ལྟར་གཤེགས་པ་པོ། ད་འཕགས་པ་སྤྱན་རས་གཟིགས་ཡ་མ་སྐྱོད་རྒྱ་ལ་སྐྱོད་ལུགས་སྐྱོད་སྟངས་བཤད་དེ་དེ་ཅི་འདུག་བ། ག་ཟུག་ཟེར་ན་ངང་པའི་འགྲོས་ཟེར་བྱ་ངང་པ་ཟེར་ཡོད་ག་པས། ངང་པའི་འགྲོས་འདྲ་དེ་ག་ནང་བཞིན་གླང་པོ་ཆེ་སྟོབས་ཅན་དེ་འདྲ། འོ་ཁོང་འོ་དེ་ཚང་མ་ཡ་མ་འགྲུལ་ལེ་ནང་བཞིན། གླང་པོ་ཆེ་དང་བྱ་ངང་པ་དེ་ཚོ་འགྲུལ་ལེ་ནང་བཞིན་འཕགས་པ་ཐུགས་རྗེ་ཆེན་པོ་ཡང་དེ་ག་ནང་བཞིན་གཤེགས་ཤོད་དུ་གོ་ཟེར་ན་ངོ་ཡོང་ང་། ད་དོན་དག་ཅི་ནོ་ཟེར་ན། དཔེར་ན་གླང་ཆེན་ཟེར་མཁན་དེ་གླང་པོ་ཆེ་ཆ་རྒྱ་ལ་རྒྱབ་ལོགས་ལ་ཡ་མི་མགོ་ཀྱོག་དེ་ཡང་ལྟ་མ་ནོ། གཡས་གཡོན་ལ་མགོ་ཀྱོག་དེ་ཡང་ལྟ་མ་ནོ། ཁོ་རང་ཁ་ཐུག་ཆ་ནས་རྫོགས་རྫོགས་རྫོགས་དང་། འོ་དེ་ག་ནང་བཞིན་དེ་ནི་འཕགས་པ་སྤྱན་རས་གཟིགས་ཀྱིས་སེམས་ཅན་ཁ་ཅིག་ལ་དེ་ནི་ཅི་ཟེར་ཤོག། དེ་ནི་སྙིང་རྗེ་དང་། སེམས་ཅན་ཁ་ཅིག་ལ་དེ་ནི་དགྲ་ཙོགས་སེ་ལྟ་སྟེ་འཚེ་བ་དང་དེ་ཟུག་མཛད་དེ་མ་ནོ་ཟེར་ནོ། ཚང་མ་པའི་བཏང་སྙོམས་བྱས་ནས་གཟིགས་ནོ། གླང་པོ་ཆེ་དེ་ནི་ལྟ་སྟངས་ནང་བཞིན། གླང་པོ་ཆེ་མི་ད་སྔོན་ཡོང་ཀྱོག་མ་ཀྱོག་ན་ཁོ་རང་ཁ་ཐུག་ཆ་ནས་མཐོང་ཡོད་ཀྱི་འདུག་ཚང་མ་གཡས་གཡོན་དང་མདུན་དང་དེ་ཚང་མ། འོ་དེ་ཟུག་ཟེར་ནོ་ཡ། ད་དེ་ག་ནང་བཞིན་བྱ་ངང་པའི་འགྲོས་ལྟར། བྱ་ངང་པ་ད་འདི་ཟེར་ན་ཆུ་ནས་ཡོད་པའི་ངང་པ། ངང་པ་ཚང་མ་ཆུ་ནས་ཡོད་དུས་སྒང་ལ་ཁོ་ཨ་སྔོ་ང་ཀྱོག་དེ་ལྟ་མ་ནོ་པ། དེ་ནས་ཅི་ངང་པའི་རྒྱལ་པོ་དེ་སྔོན་ལ་ཆ་ནོ་དེ་མཇུག་ལ་གཞན་ངང་པ་ཚང་མ་དུར་མཉམ་དུ་ནས་འཕུར་ཏེ་ཆ་ནོ། ད་ཅི་བྱེད་དུས་འདི་ཁོ་ཡོད་འགྲོ། ངང་པའི་འགྲོས་འདྲ་གླང་ཆེན་བྲེས་ལྟར་གཤེགས་པ་པོ་ཟེར་དུས། དེ་ནི་འཕགས་པ་སྤྱན་རས་གཟིགས་བྱ་ངང་པའི་རྒྱལ་པོའི་ཚུལ་དེ་བྱས། ཨ་ནི་སེམས་ཅན་ཚང་མ་བྱ་ངང་པའི་རྒྱལ་པོ་དེ་དང་མཉམ་པོ་ཆ་ག་ནས་ངང་པ་གཞན་པ་ཚོ་ཞིག་བསམ་བློ་བཏང་ན། འོ་ཡ། ད་འཕགས་པ་སྤྱན་རས་གཟིགས་ཀྱིས་བྱ་ངང་པའི་རྒྱལ་པོ་ལྟ་བུ་མཛད་ནས་དེ་ནས་སེམས་ཅན་རྣམས་ལ་ལམ་བསྟན་ནས་སེམས་ཅན་རྣམས་ཀྱང་ཁོང་རང་ག་ཟུག་ལམ་བསྟན་ནས་ཕེབས། འོ་དེ་ག་ནང་བཞིན་ཁྲིད་པར་མཛད་པ་པོ། འོ་དེ་ཟུག་དེ་ཟུག་ཞིག་ཡང་ བསམ་བློ་རྒྱ་ཆེན་པོ་སལ་ན་གོ་རྒྱུ་ཆེན་པོ་ཡོད་འགྲོ། ཡ། འོ་དུ་སུ་རེད། དེ་ལྟར་གཤེགས་པ་པོ་ཟེར་ཕེབས་པ་ཕེབས་ཟེར་ནས་དུ་སུ་ཕེབས་པ་གོ་ཨ་ཟེར་ནོ། ད་འདི་གཞུག་དེ་ལ་ཅི་ནོ་ཟེར་ན། ཡོངས་རྫོགས་ཉེ་བར་བསགས་ཤིང་བསྟན་པ་གཉེར་བ་པོ། ཡོངས་རྫོགས་ཉེ་བར་བསགས་ཤིང་། ད་འཕགས་པ་ཐུགས་རྗེ་ཆེན་པོ་དེ་དེ་ནས་ཚོགས་གཉིས་ཀ་ཡོངས་རྫོགས་ཟེར་ན་འགྲིག་ག་བསོད་ནམས་ཀྱི་ཚོགས་དང་ཡེ་ཤེས་ཀྱི་ཚོགས་གཉིས་ཀ་ཡོངས་སུ་རྫོགས་པ། མ་རྫོགས་པ་མེད་པ་ཅི་ཡང་ད་ཚོགས་བསགས་དགོས་ཤེས་མེད་ག་ཚོགས་བསགས་ཀྱང་རྫོགས་ཚར། འོ་ཡོངས་རྫོགས་ཚོགས་ཡོངས་སུ་རྫོགས་པ་ཉེ་བར་བསགས་ཤིང་། འོ་དེ་སོང་པའི་ས་ན་བསྟན་པ་གཉེར་བ་པོ། དེ་སངས་རྒྱས་ཀྱི་ལུང་དང་རྟོགས་པའི་བསྟན་པ་གཉིས་ཡོད་པ་བས་ལུང་དང་རྟོགས་པའི་བསྟན་པ་གཉིས་གཉེར་བ་པོ་ཟེར་བདག་པོ་རྒྱབ་མཁན་དང་མ་སོང་ན་སུ་ནོ་ཟེར་ན་འཕགས་པ་ཆེན་ཐུགས་རྗེ་ཆེན་པོ་ཡིན་ནོ་ཟེར་ནོ། ད་ས་ཧང་དེ་ནས་ཁོ་ཅི་ཅི་ཅི་གཉེར་པ་ནོ་ཉི་ཉི་ཅི་གཉེར་པ་ནོ་ཟེར་མི་འདུག་འོ་དེ་ག་ཚོ་ཟེར་འཕགས་པ་ཐུགས་རྗེ་ཆེན་པོ་དེ་ལུང་དང་རྟོགས་པའི་བསྟན་པ་གཉེར་མཁན་འོ་དུ་སུ། གཉེར་བ་པོ། ཡ། ད་དེ་ནི་འོ་མའི་མཚོ་དང་ཆུ་ཡི་མཚོ་ལས་སྒྲོལ་བ་པོ། ད་དེ་ལ་འོ་མའི་མཚོ་དང་ཆུ་ཡི་མཚོ་ཟེར་ཕེ་གཉིས་པོར་འདུག་བ། ད་དོན་དག་ལ་སེམས་ཅན་རྣམས་ད་ལྟ་ག་བར་ལྷུང་བསྡད་ཡོད་ཟེར་ན། འོ་མའི་མཚོ་དང་ཆུ་ཡི་མཚོ་ལྟ་བུའི་དེ་ནི་འཁོར་བའི་མཚོ་ལས། ལྟུང་སྟེ་དེ་ནོ་སེམས་ཅན་ཚང་མ་འཁོར་བའི་མཚོའི་ནང་ལ་ལྟུང་དེ་ནས་སྡུག་བསྔལ་འདྲ་མི་འདྲ་མྱོང་དགོས་དེ་ནོ། ད་ཡང་ནས་ཡང་དུ་སྐྱེ་བ་ནས་སྐྱེ་བ་བརྒྱུད་དེ་སོང་པའི་ས་ན་འོ་དུ་ཟུག་འོ་མའི་མཚོ་དང་ཆུ་ཡི་མཚོ་ལས་མཚོ་ལྟ་བུའི་འཁོར་བའི་རྒྱ་མཚོ་ལ་ལྟུང་བསྡད་མཁན་གྱི་དེ་ནས་སེམས་ཅན་ཐམས་ཅད་འཁོར་བ་ལས་སྒྲོལ་བར་མཛད་པ་པོ་དེ་སུ་རེད་འོང་ཟེར་ན་འཕགས་པ་སྤྱན་རས་གཟིགས་ཁྱོད་རང་ཡིན་ནོ་ཟེར་གི་ནོ། འོ་མའི་མཚོ་དང་ཆུ་ཡི་མཚོ་ལས་སྒྲོལ་བ་པོ། ཡང་ན་འོ་མའི་མཚོ་དེ་ནས་ཉོན་མོངས་པའི་སྒྲིབ་པ། ཆུ་ཡི་མཚོ་ཟེར་ན་ཤེས་བྱའི་སྒྲིབ་པ། ད་སེམས་ཅན་གང་ག་དེ་ནས་ཉོན་མོངས་པའི་སྒྲིབ་པ་དང་ཤེས་བྱའི་སྒྲིབ་པའི་མཚོ་ལས་ལྷུང་ནས། དེའི་དབང་གིས་ད་སྡུག་བསྔལ་སྣ་ཚོགས་ཅིག་མྱོང་ཡིན་ཙང་དེ་ལས་སྒྲོལ་བར་མཛད་པ་པོ་དེ་འཕགས་པ་ཐུགས་རྗེ་ཆེན་པོ་དེ་ནི་ཁྱེད་རང་ཡིན་ནོ། འོ་འདུག་སེ་ཞུས་ན་འགྲིག་ག་ཡང་དག་ལས་དང་ཉོན་མོངས་པ་གཉིས་བཞག་བོར་ནས། འོ་མའི་མཚོ་དང་ཆུ་ཡི་མཚོ་ལྟ་བུ་ལས་དང་ཉོན་མོངས་གཉིས། དེའི་དབང་གིས་སེམས་ཅན་རྣམས་འཁོར་བ་ལ་འཁོར་ར་ནོ། སོང་པ་སང་ན་དེ་ལས་སྒྲོལ་བར་མཛད་པ་པོ་དེ་འཕགས་པ་ཐུགས་རྗེ་ཆེན་པོ་ཅིག་ཁྱོད་རང་ཡིན་ནོ། འོ་འདུག་སེ་གོ་ན་འགྲིག་ནོ་ཡ། ད་ཡིད་ཚུགས་པ་དེ་ནས་ཅི་སོང་སྟེ་ནོ་ཟེར་ན། འཕགས་པ་སྤྱན་རས་གཟིགས་ཀྱི་ད་སྐུ་གསུང་ཐུགས་ཀྱི་ཡོན་ཏན་བརྗོད་པའི་སྒོ་ནས་ད་པོ་ཏོས་ཀྱི་ཕྱག་འཚལ་ཚུལ་དེ་སོང་སྟེ་ནོ། སོང་པའི་སང་ན་ད་འདི་ནི་གང་ཞིག་རྟག་ཏུ་དེ་ནི་མ། དེ་ནི་པོ་ཏོ་དེ་འདོན་ནས་ཕྱག་འཚལ་བའི་ཕན་ཡོན་ཅི་གོ་ཟེར་ན། དེ་ནི་ཕན་ཡོན་དེ་བསྟན་ཏེ་ནོ། ད་ཕན་ཡོན་དེ། ཕན་ཡོན་དང་འོ་དེ་ཚང་མ་ཞུ་ཅི་ཡིན་ཡ། དེ་ཞུས་པའི་སང་ན་དེ་ནས་པོ་ཏོ་དེ་དོན་དག་པོ་ག་ཅན་ག་ཅན་ཚར་ལ་ནོ། འོ་དེ་ཚོ་བསྡུས་བསྡུས་ཞུ་བསྡུས་བསྡུས་བྱས་ནས་ཉིན་ཅང་ལ་གོ་བདེ་མོ་ཞིག་ཕུལ་དེ་འདྲ་བསྡུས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 ་ཞིག་ཞུ་ཡིན། འོ་དེ་ཚོ་ཡིན་ནོ། དེ་ནས་ད་དེ་རིང་ཨེ་ཀ་བོ་རེ་འཇུ་ལེ། ཚང་མ་ཐུགས་རྗེ་ཆེ།